ສະຫຼຸບແລ້ວວັນນີ້ມີເຫດການຍິງປະທະລະຫວ່າງທະຫານໄທ ແລະ ກຳປູເຈຍ ບໍລິເວນພູຜີ ອຳເພີກັນທະລັກ ຈັງຫວັດສີສະເກດ ຈິງຫຼືໄມ່? ລ່າສຸດເມື່ອບ່າຍ 3 ໂມງທີ່ຜ່ານມາຄັບ ພົນໂທ ບຸນສິນ ພາດກລາງ ແມ່ທັບພາກທີ 2 ອອກມາຍອມຮັບນະຄັບວ່າ ບ່າຍໂມງເຄິ່ງທີ່ຜ່ານມາ ທ່ານໄດ້ຮັບລາຍງານຄັບວ່າ ມີເຈົ້າໜ້າທີ່ທະຫານຝັ່ງກຳປູເຈຍ ລັກສະນະກໍຄືຈະເຂົ້າມາລຸກລ້ຳອະທິປະໄຕຂອງໄທ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກຄືເກົ່າເດີ. ມາມື້ນີ້ກໍມາພໍ້ກັນຢູ່ໃນເຮືອນເນາະພີ່ນ້ອງເນາະ, ບໍ່ໄດ້ອອກໄປຂ້າງນອກ ບໍ່ໄດ້ອອກໄປຖ່າຍຄລິບຂ້າງນອກເນາະພີ່ນ້ອງເນາະ, ເນື່ອງຈາກວ່າຂ້າງນອກນະຟ້າຄຶ້ມ ແລ້ວກະລົດກະກາຍໄປກາຍມາກະສຽງດັງເນາະພີ່ນ້ອງເນາະ. ເຊິ່ງຢູ່ບ້ານຂອງສາວຕຸກກະຝົນຕົກລຽນກັນມານີ້ປະມານ 3-4 ມື້ແລ້ວເນາະພີ່ນ້ອງເນາະ, ແຕ່ວ່າຕົກບໍ່ຄ່ອຍແຮງເນາະ, ຕົກແຮງແດ່ຄ່ອຍແດ່ ແບບວ່າບາງມື້ກໍແຮງ ບາງມື້ກໍຄ່ອຍເນາະພີ່ນ້ອງເນາະ. ແຕ່ວ່າບໍ່ຮູ້ວ່າມື້ນີ້ຝົນຈະຕົກຫຼືບໍ່ເນາະພີ່ນ້ອງ. ແລ້ວທາງປະເທດໄທເດເປັນຈັ່ງໃດເນາະພີ່ນ້ອງເນາະ, ຝົນຕົກບໍ່ ຫຼືວ່າເປັນຈັ່ງໃດ ກໍມາເມັ້ນໂອ້ລົມກັບສາວຕຸກໄດ້ເດີ. ມາພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງຊາຍແດນໄທກຳປູເຈຍເນາະພີ່ນ້ອງເນາະ. ເຊິ່ງຊ່ວງນີ້ກະແບບວ່າສະຖານະການກະເລີ່ມກັບມາສູ່ສະຖານະການທີ່ຄ່ອນຂ້າງຕຶງຄຽດອີກແລ້ວເນາະພີ່ນ້ອງເນາະ. ຈາກທີ່ເຄີຍແບບວ່າ ຈາກທີ່ງຽບແລ້ວກະສະຫງົບມາຄ່ອນຂ້າງດົນແລ້ວເນາະພີ່ນ້ອງເນາະ, ກະກັບມາສູ່ສະພາບເກົ່າ ຄືສະພາບທີ່ຕຶງຄຽດອີກແລ້ວເນາະພີ່ນ້ອງເນາະ. ຄືທີ່ຜ່ານມານະພີ່ນ້ອງ ໃນຄວາມຮູ້ສຶກຂອງສາວຕຸກເນາະພີ່ນ້ອງເນາະ ແບບວ່າທີ່ທາງຜູ້ໃຫຍ່ເພິ່ນໄດ້ໄປປະຊຸມມາ ແລ້ວກະທາງປະເທດມະຫາອຳນາດເພິ່ນໄດ້ອອກຄຳສັ່ງມາວ່າໃຫ້ຢຸດຍິງເນາະພີ່ນ້ອງເນາະ. ຄືແບບວ່າສາວຕຸກນະ ສາວຕຸກຈະເວົ້າໃນຄວາມຮູ້ສຶກຂອງສາວຕຸກເນາະພີ່ນ້ອງເນາະ, ແບບວ່າສາວຕຸກກໍເປັນຄົນລາວຄົນໜຶ່ງເນາະພີ່ນ້ອງເນາະ ທີ່ແບບວ່າຕິດຕາມສະຖານະການຢູ່ຕະຫຼອດເວລາ. ແບບວ່າພໍໄດ້ຍິນຂ່າວແບບນັ້ນກະແບບວ່າສາວຕຸກກະມີຄວາມຮູ້ສຶກດີໃຈເນາະພີ່ນ້ອງເນາະ, ມີຄວາມຮູ້ສຶກດີໃຈທີ່ແບບວ່າທາງຜູ້ໃຫຍ່ເພິ່ນໄດ້ສັ່ງໃຫ້ຢຸດຍິງນະພີ່ນ້ອງນະ. ແບບວ່າມີຄວາມດີໃຈທີ່ແບບວ່າຢາກໃຫ້ສະຖານະການນະກັບຄືນສູ່ສະຖານະການປົກກະຕິທີ່ຜ່ານມາ ໄປມາຫາສູ່ກັນປົກກະຕິເນາະພີ່ນ້ອງເນາະ. ແບບວ່າສາວຕຸກກະໄດ້ຍິນຂ່າວແບບນັ້ນ ສາວຕຸກດີໃຈນະພີ່ນ້ອງເນາະ, ດີໃຈແລ້ວກະໂລ່ງໃຈເນາະ ເພາະວ່າບໍ່ຢາກໃຫ້ເກີດເສິກສົງຄາມ, ບໍ່ຢາກໃຫ້ເກີດເລື່ອງລາວທີ່ ສະຖານະການທີ່ຕຶງຄຽດເນາະ. ເພາະວ່າການເສິກສົງຄາມ ການມີສົງຄາມນີ້ກະແບບວ່າເປັນການທີ່ບໍ່ດີ ເພາະວ່າມັນເຮັດໃຫ້ການເກີດສູນເສຍທັງຊັບສິນ ແລ້ວກະທັງຊີວິດເນາະພີ່ນ້ອງເນາະ. ເຊິ່ງສາວຕຸກກະ ຄາວນັ້ນ ຕອນທີ່ເພິ່ນໄດ້ປະຊຸມມາ ສາວຕຸກກະດີໃຈເນາະພີ່ນ້ອງເນາະ, ຄິດວ່າມັນຈະຈົບແລ້ວເນາະພີ່ນ້ອງເນາະ. ແລ້ວສຸດທ້າຍມາກະບໍ່ຈົບນະພີ່ນ້ອງ, ແບບວ່າສິ່ງທີ່ສາວຕຸກຢ້ານທີ່ສຸດ ຄືບໍ່ຢາກໃຫ້ເກີດອີກແລ້ວນະພີ່ນ້ອງ. ສຸດທ້າຍມາກະເກີດເນາະພີ່ນ້ອງເນາະ. ນີ້ລະສິ່ງທີ່ລ່ຽງບໍ່ໄດ້ ຫຼີກລ່ຽງບໍ່ໄດ້ເນາະພີ່ນ້ອງເນາະ. ໃນເມື່ອມັນຈະເກີດ ມັນກໍຕ້ອງເກີດນະພີ່ນ້ອງ. ແບບວ່າສິ່ງໃດທີ່ຫຼີກລ່ຽງບໍ່ໄດ້ກະ ສາວຕຸກກະຂໍໃຫ້ທາງພີ່ໆທະຫານໄທເນາະພີ່ນ້ອງເນາະ ຂໍໃຫ້ສູ້ໆຄືເກົ່າເດີພີ່ນ້ອງ. ຈັ່ງໃດສາວຕຸກກະເປັນກຳລັງໃຈໃຫ້ຄືເກົ່າເນາະພີ່ນ້ອງເນາະ. ເຊິ່ງເລື່ອງແບບວ່າສະຖານະການທີ່ຕຶງຄຽດນີ້ເລີ່ມຂຶ້ນ ເກີດຂຶ້ນປະມານວັນທີ 23 ເນາະພີ່ນ້ອງເນາະ. ແບບວ່າສາວຕຸກກະຄອຍຕິດຕາມມາໂດຍຕະຫຼອດເນາະພີ່ນ້ອງເນາະ ຕັ້ງແຕ່ວັນທີ 23 ເນາະພີ່ນ້ອງເນາະ. ເຊິ່ງທາງກຳປູເຈຍເນາະພີ່ນ້ອງເນາະ ກະໄດ້ເລີ່ມຍິງເຂົ້າມາກ່ອນຄືເກົ່ານັ້ນແຫຼະພີ່ນ້ອງ. ພະຍາຍາມຍິງແບບຍົວະຍຸໃຫ້ທາງທະຫານໄທໄດ້ຍິງ ຫຼືວ່າແບບວ່າຢາກຍິງເພື່ອຢາກໃຫ້ທາງທະຫານໄທນັ້ນຍິງຕອບກັບ ເພື່ອຢາກຮູ້ພິກັດບໍພີ່ນ້ອງ. ມາພີ່ນ້ອງ ດຽວເຮົາມາຊົມຄລິບໄປນຳກັນເລີຍເນາະພີ່ນ້ອງເນາະ. ສະຫຼຸບແລ້ວວັນນີ້ມີເຫດການຍິງປະທະລະຫວ່າງທະຫານໄທ ແລະ ກຳປູເຈຍ ບໍລິເວນພູຜີ ອຳເພີກັນທະລັກ ຈັງຫວັດສີສະເກດ ຈິງຫຼືໄມ່? ລ່າສຸດເມື່ອບ່າຍ 3 ໂມງທີ່ຜ່ານມາຄັບ ພົນໂທ ບຸນສິນ ພາດກລາງ ແມ່ທັບພາກທີ 2 ອອກມາຍອມຮັບນະຄັບວ່າ ບ່າຍໂມງເຄິ່ງທີ່ຜ່ານມາ ທ່ານໄດ້ຮັບລາຍງານຄັບວ່າ ມີເຈົ້າໜ້າທີ່ທະຫານຝັ່ງກຳປູເຈຍ ລັກສະນະກໍຄືຈະເຂົ້າມາລຸກລ້ຳອະທິປະໄຕຂອງໄທ ຢູ່ໃກ້ກັບຮົ້ວລວດໜາມ ຝັ່ງໄທຂອງເຮົາກໍເລີຍເຂົ້າໄປເຕືອນนะครับ ທຳໃຫ້ທະຫານຝັ່ງກຳປູຊາໃຊ້ອາວຸດປືນເລັກປະຈຳກາຍຍິງຂຶ້ນຟ້າ ເຈົ້າໜ້າທີ່ທະຫານຝັ່ງໄທກໍເລີຍຕັດສິນໃຈຍິງຕອບໂຕ້ກັບໄປนะครับ ທຳໃຫ້ທະຫານກຳປູຊາທີ່ມາກັນປະມານສອງເຖິງສາມນາຍກໍຖອຍຮົ້ນອອກໄປนะครับ บิ๊กกุ้ງยืนยันนะครับว่าเหตุการณ์ทุกอย่างปกติดีนะครับ ตอนนี้กองทัพภาคที่ 2 มีการเฝ้าระวังทหารกัมพูชาที่รุกล้ำแล้วก็ลักลอบเข้ามาวางทุ่นระเบิดตรงแนວชายแดนกันตลอด 24 ชั่วโมงนะครับ ข้อมูลนี้ก็จะไปสอดคล้องกับทางเพจกองทัพบกทันกระแสนะครับ ที่เขาโพสต์เอาไว้บอกว่าเมื่อตอนประมาณสักบ่ายโมงครึ่งที่ผ่านมา พบทหารกัมพูชาทำการยิงปืนเล็กจำนวนสามถึงห้านัด เข้ามายังแนวรั้วลวดหนามป้องกันตนเองของฝ่ายไทย ในพื้นที่ตำบลเสาธงชัย อำเภอกันทรลักษณ์ จังหวัดศรีสะเกษ คาดว่าเป็นการยิงเพื่อทดสอบปฏิบัติการตอบโต้ของฝั่ງໄທ ຢ້ຳວ່າຕອນນີ້ທະຫານຂອງໄທຍັງຄົງເຝົ້າຕິດຕາມສະຖານະການທີ່ຊາຍແດນກັນຢ່າງຕໍ່ເນື່ອງຄັບ. ເນາະພີ່ນ້ອງ ເລື່ອງທີ່ຕຶງຄຽດນີ້ກະເລີ່ມຂຶ້ນຕັ້ງແຕ່ວັນທີ 23 ເນາະພີ່ນ້ອງເນາະ ຢູ່ພູຜີ ສີສະເກດເນາະພີ່ນ້ອງເນາະ ເຊິ່ງທາງທະຫານກຳປູຊາກະໄດ້ຍິງເຂົ້າມາທາງປະເທດໄທເນາະພີ່ນ້ອງເນາະ ປະມານສາມເຖິງສີ່ ສາມເຖິງຫ້ານັດເນາະພີ່ນ້ອງເນາະ ເຊິ່ງທາງທະຫານໄທເພິ່ນກະໄດ້ຍິງຕອບໂຕ້ໄປບາງເລັກນ້ອຍເນາະພີ່ນ້ອງເນາະ ເຊິ່ງທາງປະຊາຊົນເນາະພີ່ນ້ອງເນາະ ເພິ່ນກະໄດ້ເລີ່ມ ເຊິ່ງວັນທີ 25 ປະຊາຊົນເພິ່ນກະໄດ້ເລີ່ມອົບພະຍົບອີກແລ້ວເນາະພີ່ນ້ອງເນາະ ເນື່ອງຈາກວ່າເກີດສະຖານະການທີ່ບໍ່ດີ ທາງທະຫານ ຫຼື ທາງຜູ້ໃຫຍ່ເພິ່ນກະໃຫ້ທາງປະຊາຊົນນະຍ້າຍອອກຈາກຖິ່ນຖານເນາະພີ່ນ້ອງເນາະ ເພື່ອໄປຢູ່ທີ່ປອດໄພເນາະພີ່ນ້ອງເນາະ. ຈັ່ງໃດກະ ສາວຕຸກກະຍັງແບບວ່າ ຂໍເປັນກຳລັງໃຈໃຫ້ທາງພີ່ໆທະຫານໄທຄືເກົ່າເນາະພີ່ນ້ອງເນາະ ຂໍໃຫ້ທາງພີ່ໆທະຫານໄທສູ້ໆເດີພີ່ນ້ອງ. ຈັ່ງໃດສາວຕຸກ ແລ້ວກະຄົນລາວທຸກຄົນກະຍັງຄອຍຕິດຕາມສະຖານະການຢູ່ຕະຫຼອດເວລາ ແລ້ວກະຢາກຂໍໃຫ້ທາງພີ່ໆທະຫານໄທປອດໄພທຸກນາຍເນາະພີ່ນ້ອງເນາະ ຄືໄປຮ້ອຍກັບຮ້ອຍ ໄປພັນກັບພັນເນາະພີ່ນ້ອງເນາະ ຂໍໃຫ້ທາງພີ່ທະຫານໄທຢູ່ລອດປອດໄພທຸກນາຍເນາະພີ່ນ້ອງເນາະ. ສາວຕຸກກະຍັງຂໍເປັນກຳລັງໃຈໃຫ້ທາງພີ່ໆທະຫານໄທຄືເກົ່າເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.